ܐܚܘܢܝ ܘܚܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܡܚܒܢܘܟܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܕܐܗܐ ܥܕܢܐ ܕܡܪܝܐ ܒܟܝܕܢ ܠܗ ܕܗܘܚ ܓܘ ܚܙܘܪܐ ܕܝܗ، ܦܪܝܫܐܝܬ ܐܗܐ ܝܘܡܐ ܕܝܗ، ܝܘܡܐ ܕܩܝܡܬܐ ܒܓܠܝܒܘܬܐ ܡܪܢ ܘܦܪܘܩܢ ܡܢ ܓܘ ܡܘܬܐ، ܩܡ ܝܗܒܠܢ ܐܗܐ ܗܝܒܝ ܕܚܝܘܬܐ ܚܕܬܐ ܕܗܘܚ ܒܚܝܐ ܘܒܦܨܚܐ ܒܦܪܨܘܦܗ ܩܕܝܫܐ. ܡܘܚܒ̈ܝ، ܒܬ ܗܘܝܐ ܡܚܕܝܢܬܐ ܩܬܢ ܟܠ ܬܦܩܬܐ ܕܬܦܩܚ ܒܝܗ، ܐܬܚ ܒܫܪܝܬܐ ܕܝܗ ܩܪܚ ܡܢ ܚܒܪܐ ܕܝܗ ܩܕ ܝܗܒܠܢ ܗܝܒܝ ܒܘܫ ܓܘܪܬܐ. ܐܕܝܐ ܒܬ ܗܘܝܠܢ ܩܪܝܬܐ ܡܢ ܡܙܡܘܪܐ ܕ126. سوف أقرأ من مزمور 126. ܡܙܡܘܪܐ ܕ126، مزمور 126. ܟܕ ܡܘܕܥܪܗ ܡܪܝܐ ܓܠܘܬܐ ܕܨܗܝܘܢ، ܗܘܐ ܠܢ ܐܝܟ ܚܙܝܢ̈ܐ ܕܚܠܡܐ. ܗܝܓܗ ܦܝܫܠܗ ܡܠܝܐ ܓܚܟܐ ܦܘܡܢ، ܘܠܫܢܢ ܫܒܚܬܐ. ܗܝܓܗ ܐܡܝܪܗܘܢ ܓܘ ܐܡܘ̈ܬܐ: ܥܒܕܠܗ ܡܪܝܐ ܫܘܠܢ̈ܐ ܓܘܪ̈ܐ ܩܐ ܕܐܢܝ. ܥܒܕܠܗ ܡܪܝܐ ܫܘܠܢ̈ܐ ܓܘܪ̈ܐ ܩܬܢ، ܚܕܝܐ ܝܘܚ. ܡܕܥܪ ܝܐ ܡܪܝܐ ܓܠܘܬܢ، ܐܝܟ ܫܩܝܬ̈ܐ ܒܬܝܡܢܐ. ܐܢܝ ܕܙܪܥܝ ܒܕܡܥܝܬܐ، ܒܫܒܚܬܐ ܒܬ ܚܨܕܝ. ܗܘ ܕܚܕܪܐ ܚܕܪ ܘܒܟܐ ܟܕ ܛܥܝܢܐ ܟܝܣܬܐ ܕܒܪܙܪܥܐ، ܬܝܐ ܒܬ ܐܬܐ ܒܫܒܚܬܐ ܟܕ ܛܥܝܢܐ ܕܪܙܘ. ܗܠܠܘܝܐ، ܐܡܝܢ. ܡܪܝܐ ܒܪܟ ܗܡܙܡܢܗ ܩܐ ܓܢܬܢ. ܡܘܚܒ̈ܝ، ܚܘܫ ܐܬܚ ܒܕܐܗܐ ܥܕܢܐ ܫܟܪܚ ܠܗ ܡܪܝܐ ܩܐ ܗܡܙܡܢ ܘܨܠܘܬܐ. ܝܐ ܡܪܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܒܕܐܢܐ ܝܘܡܢ̈ܐ ܕܝܗ ܘܩܕܝܫ̈ܐ ܕܐܬܝܢ ܡܚܘܝܐ ܕܥܕܬܐ ܕܝܘܟ، ܒܕܐܢܐ ܝܐ ܡܪܝܐ ܒܘܪ̈ܟܬܐ ܕܗܘܐ ܠܗ ܒܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܢ، ܨܠܘܝܐ ܝܘܚ ܒܛܠܒܐ ܝܘܚ ܝܐ ܒܒܢ ܕܝܘܬ ܒܫܡܝܐ، ܕܒܪܟܬ ܟܠܗ ܐܗܐ ܒܪܝܬܐ، ܘܦܪܝܫܐܝܬ ܟܠܗ ܒܢܘܢܘܟ ܘܒܢܬܘܟ ܥܕܬܘܟ ܩܕܝܫܬܐ، ܕܙܒܝܢܐ ܠܘܟ ܒܕܡܘܟ ܙܟܝܐ، ܘܒܪܟܬ ܟܠ ܡܢ ܕܝܢܐ ܐܕܝܐ ܓܘ ܐܘܠܨܢܐ ܘܥܝܩܘܬܐ ܘܟܬܢܘܬܐ ܘܙܚܡܬܘܬܐ ܒܚܝܐ، ܕܐܢܬ ܫܪܬ ܩܛܪܗ ܘܡܫܪܬ ܫܝܢܘܟ ܘܫܠܡܘܟ ܓܘ ܚܝܘܬܗ. ܝܐ ܡܪܝܐ، ܨܠܘܝܐ ܝܘܚ ܕܐܕܝܐ ܡܫܪܬ ܫܦܩܬ ܕܝܘܟ ܥܠ ܟܠܗ ܒܢܘܢܘܟ ܘܒܢܬܘܟ، ܦܪܝܫܐܝܬ ܕܝܢܐ ܐܚܘܢܘ̈ܬܢ ܘܚܬܘ̈ܬܢ online ܡܢܢ. ܨܠܘܝܐ ܝܘܚ ܕܒܪܟܬ ܠܗܘܢ، ܩܕܫܬ ܠܗܘܢ، ܡܚܕܝܬ ܠܗܘܢ ܘܡܦܨܚܬ ܠܗܘܢ، ܦܬܚܬ ܩܡܝܗܝ ܬܪ̈ܥܢܐ ܚܕܬ̈ܐ. ܘܗܕܟ ܙܐ ܝܗܒܬ ܩܐ ܪܓܘܟ ܙܒܘܢ ܗܡܙܡܢ ܦܬܚܬܐ ܕܦܘܡܐ ܕܗܘܝܐ ܣܒܒ ܒܘܪܟܬܐ ܩܐ ܒܢܝܢܐ ܕܥܕܬܐ ܕܝܘܟ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܨܠܘܝܐ ܝܘܢ ܒܛܠܒܐ، ܐܡܝܢ. ܡܘܚܒ̈ܝ، ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ ܓܘ ܕܐܗܐ ܝܘܡܐ ܕܝܗ، ܝܘܡܐ ܕܓܠܝܒܘܬܐ، ܝܘܡܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܡܝ̈ܬܐ. ܡܘܚܒ̈ܝ، ܕܡܓܕ ܗܘܐ ܠܗ ܐܢܢܩܝܬܐ ܕܡܟܠܢ ܗܝ ܫܫܠܬܐ ܕܐܚܢܢ ܗܡܙܘܡܐ ܝܘܚ ܗܘܐ ܒܘܬ ܚܝܠܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܐܕܝܘܡ ܒܥܝܢ ܗܡܙܡܢ ܒܘܬ ܐܠܨܝܘܬܐ ܕܪܘܚܐ ܕܩܘܕܫܐ. ܐܚܢܢ ܗܠܒܬ ܐܝܟ ܥܕܬܐ ܗܡܫܐ ܒܥܝܚ ܡܕܟܪܚ ܠܗ ܓܢܢ ܒܝܘܡܐ ܕܫܪܝܬܐ، ܝܘܡܐ ܕܦܢܛܩܘܣܛܐ، ܝܘܡܐ ܕܫܪܝܬܐ ܕܪܘܚܐ ܕܩܘܕܫܐ ܥܠ ܥܕܬܐ ܕܡܪܢ، ܕܝܗܒܠܗ ܐܗܐ ܫܘܦܐ ܕܝܠܢܝܐ ܩܐ ܥܕܬܐ ܕܡܪܢ، ܕܗܘܝܐ ܡܫܚܘܕܐ ܒܚܝܠܐ ܕܪܘܚܐ ܕܩܘܕܫܐ. ܡܘܚܒ̈ܝ، ܐܠܨܝܘܬܐ ܕܦܘܠܚܢܐ ܕܪܘܚܐ ܕܩܘܕܫܐ، ܘܐܗܐ ܝܠܗ theme ܕܝܢ ܩܐ ܐܕܝܘܡ ܝܘܡܐ، ܕܡܓܕ ܝܠܗ ܗܘ ܣܛܘܟܣܐ ܐܢܢܩܝܐ ܓܘ ܟܬܒܐ ܩܕܝܫܐ، ܕܘܠܐ ܟܠ ܡܫܝܚܝܐ ܗܘܐ ܠܗ ܒܠܕܘܬܐ ܒܝܗ. ܡܣܒܒ ܩܕ ܚܝܚ ܐܚܢܢ ܚܝܘܬܐ ܕܗܘܝܐ ܟܣ ܡܪܝܐ ܩܘܒܠܬܐ، ܗܘܝܐ مقبول وكامل، ܘܠܐ ܕܗܘܝܐ ܡܗܘܕܝܬܐ ܒܪܘܚܐ ܕܩܘܕܫܐ. ܡܘܚܒ̈ܝ، ܓܘ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܩܬܢ ܕܦܘܠܚܢܐ ܕܪܘܚܐ ܕܩܘܕܫܐ، ܗܘ ܟܐ ܫܒܩ ܠܢ ܕܡܨܚ ܟܠܚ ܕܪܩܘܒܠ ܕܚܛܝܬܐ، ܘܗܕܟ ܙܐ ܡܨܚ ܗܪ ܗܝ ܥܕܢܬܐ ܗܘܚ ܫܠܡܢ̈ܐ ܩܐ ܐܠܗܐ، obey ܥܒܝܕܐ ܩܐ ܐܠܗܐ. ܕܐܟܝ ܒܬ ܥܒܕܚ resist ܘܕܐܟܝ ܒܬ ܥܒܕܚ obey. ܘܐܗܐ ܕܡܓܕ ܠܐ ܐܬܐ ܡܢ ܟܝܢܐ ܕܒܪܢܫܐ ܒܓܢܗ، ܐܠܐ ܒܡܨܥܝܘܬܐ ܘܒܚܝܠܐ ܕܪܘܚܐ ܕܩܘܕܫܐ ܗܘ ܕܫܪܐ ܓܘ ܟܠ ܡܗܘܡܢܐ. ܘܗܕܟ ܙܐ ܟܐ ܗܝܪܢ ܓܘ ܦܫܩܬܐ ܕܟܬܒܐ ܩܕܝܫܐ، ܩܕ ܐܚܢܢ ܗܘܐ ܓܠܝܢܐ ܕܗܡܙܡܢ ܕܡܪܝܐ، ܫܪܪܐ ܕܗܡܙܡܢ ܕܡܪܝܐ ܩܬܢ ܟܬܒܐ ܩܕܝܫܐ. ܐܗܐ ܗܡܙܡܢ ܦܝܫܐ ܓܠܝܬܐ ܒܝܕ ܫܘܠܛܢܐ ܕܪܘܚܐ ܕܩܘܕܫܐ ܕܝܠܗ ܫܪܝܐ ܓܘܢ. ܘܗܕܟ ܙܐ ܒܬ ܝܗܒܠܢ ܗܝ ܡܨܥܝܘܬܐ ܕܗܘܝܠܢ ܫܪܝܟܘܬܐ ܒܝܠܢ ܘܒܝܠ ܒܒܐ. ܘܩܕ ܐܗܐ ܥܕܢ ܗܘܝܐ ܐܗܐ ܡܨܥܝܘܬܐ ܒܝܕ ܪܘܚܐ ܕܩܘܕܫܐ ܘܒܫܡܐ ܕܡܪܢ ܝܫܘܥ ܡܫܝܚܐ، ܦܝܫܐ ܩܘܒܠܬܐ ܟܠ ܒܥܘܝ̈ܬܐ ܕܦܝܫܝ ܡܘܪܡܐ ܟܣ ܡܪܢ ܝܫܘܥ ܡܫܝܚܐ. ܗܠܒܬ ܥܕܢ ܐܡܪܚ ܦܝܫܐ ܩܘܒܠܬܐ، ܝܥܢܝ ܡܥܢܝܐ ܕܝܗ ܒܫܡܥܐ ܝܠܗ، ܒܣ ܓܘܘܒ ܕܝܗ ܐܝܬܠܗ ܗܘ ܪܙܝܐ ܒܝܗ ܡܘܕܝ ܐܘܪܚܐ ܒܓܘܘܒ. ܘܗܠܒܬ ܐܚܢܢ ܕܠܐ ܪܘܚܐ ܕܩܘܕܫܐ ܕܡܓܕ ܠܐ ܗܘܝܠܢ ܐܢ ܦܐܪ̈ܐ، ܐܢ ܛܥܘܢܝܬ̈ܐ ܛܒ̈ܐ ܓܘ ܚܝܘܬܢ. ܒܘܬ ܕܐܗܐ ܡܘܚܒ̈ܝ ܐܕܝܘܡ ܝܘܡܐ ܒܥܝܚ ܐܚܢܢ ܥܒܪܚ ܓܘ ܕܐܗܐ subject، ܡܣܒܒ ܝܠܗ ܚܕ ܕܪܝܐ ܐܢܢܩܝܐ ܘܒܥܝܚ ܡܕܟܪܚ ܠܗ ܓܢܢ ܐܝܟ ܥܕܬܐ ܕܡܪܝܐ، ܡܘܕܝ ܝܠܗ role ܕܪܘܚܐ ܕܩܘܕܫܐ ܓܘ ܚܝܘܬܐ ܕܥܕܬܐ ܕܡܪܝܐ، ܘܦܪܝܫܐܝܬ ܓܘ ܐܢܝ ܐܗܘܠܬ̈ܐ ܕܝܠܗ ܟܬܢܘܬܐ، ܕܝܠܗ ܐܘܠܨܢܐ، ܕܝܠܗ ܙܒܢܐ ܕكورونا. ܘܐܗܐ ܡܕܘܥܐ ܝܠܗ ܩܬܢ ܐܕܝܐ ܐܠܨܝܬܐ ܝܠܗ ܕܐܚܢܢ ܗܘܚ ܬܘܣܠܡܐ ܚܝܘܬܢ ܩܡ ܗܕܝܢܘܬܐ ܕܪܘܚܐ ܕܩܘܕܫܐ، ܩܕ ܪܘܚܐ ܕܩܘܕܫܐ ܐܝܢ ܗܘܝܐ ܦܠܚܐ ܒܝܢ ܘܐܝܟ ܗܘܚ ܒܚܕܪܐ ܒܝܗ. ܗܕܟܐ ܦܘܠܘܣ ܫܠܝܚܐ ܥܕܢ ܒܟܬܒܐ ܩܐ ܥܕܬܐ ܕܓܠܛܝ̈ܐ، غلاطية 5:16، ܒܐܡܪܐ ܝܠܗ ܓܘ ܓܠܛܝ̈ܐ 5:16، ܒܐܡܪܐ ܒܘܬ ܕܐܗܐ ܒܐܡܪܐ ܝܘܢ ܚܝܡܘܢ ܒܪܘܚܐ ܘܠܐ ܡܨܒܝܬܘܢ ܫܗܘܬܝܬ̈ܐ ܕܟܝܢܐ ܚܛܝܐ. ܡܘܚܒ̈ܝ، ܐܗܐ ܕܡܓܕ ܐܗܐ verse ܝܠܗ ܐܢܢܩܝܐ، ܡܣܒܒ ܟܬܒܐ ܩܐ ܡܢܝ؟ ܩܐ ܥܕܬܐ. ܩܐ ܡܢܝ؟ ܩܐ ܡܗܘܡܢ̈ܐ. ܩܐ ܡܢܝ؟ ܕܝܢܐ ܗܕܡ̈ܐ ܓܘ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܩܐ ܡܢܝ؟ ܐܢܝ ܕܝܢܐ ܒܪܝܬܐ ܚܕܬܐ. ܗܠܒܬ ܐܗܐ ܥܕܢ ܒܟܬܒܐ ܝܠܗ، ܡܕܘܥܐ ܝܠܗ ܕܐܗܐ ܒܪܝܬܐ ܚܕܬܐ ܕܝܠܗ ܫܪܝܬܐ ܓܘܗ ܪܘܚܐ ܕܩܘܕܫܐ، ܐܝܬܠܗ ܦܓܪܐ. ܐܗܐ ܦܓܪܐ ܐܝܬܠܗ ܫܗܘܬܝܬ̈ܐ ܕܓܢܗ، ܟܐ ܟܠܐ ܒܥܨܝܘܬܐ ܘܕܪܩܘܒܠ ܪܙܝܐ ܕܡܪܝܐ. ܡܣܒܒ ܫܗܘܬܝܬ̈ܐ ܕܦܓܪܐ ܐܢܝ ܟܐ ܡܘܕܝ ܕܐܢܫܐ ܟܠܐ ܕܪܩܘܒܠ ܪܙܝܐ ܕܐܠܗܐ ܓܘ ܚܝܘܬܗ. ܡܘܚܒ̈ܝ، ܥܕܢ ܐܚܢܢ ܐܝܟ ܡܗܘܡܢ̈ܐ، ܥܕܢ ܗܘܚ ܒܪܘܚܐ، ܥܕܢ ܬܐ ܒܬ ܗܘܚ ܓܠܒܢ̈ܐ ܥܠ ܟܠ ܫܗܘܬܝܬ̈ܐ ܕܐܝܬܢ ܓܘ ܥܠܡܐ ܘܐܘܦ ܒܦܓܪܐ ܕܐܚܢܢ ܝܘܚ ܒܚܝܐ ܒܝܗ. ܬܐ ܚܕ ܒܘܩܪܐ ܐܢܢܩܝܐ ܩܬܝ ܘܩܬܘܟ، ܒܘܩܪܐ ܝܠܗ ܡܢܝ ܝܠܗ ܪܘܚܐ ܕܩܘܕܫܐ؟ ܡܘܚܒ̈ܝ، ܐܗܐ ܒܘܩܪܐ ܝܠܗ ܚܕ ܕܪܝܐ ܐܠܨܝܐ ܩܐ ܟܠ ܡܫܝܚܝܐ ܕܚܘܠܠ ܠܗ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܪܘܚܐ ܕܩܘܕܫܐ ܝܠܗ ܒܪܒܪ، ܥܡ ܥܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܗܐ ܬܠܝܬܝܘܬܐ ܟܬܒܐ ܩܕܝܫܐ ܫܘܪܪܐ ܠܗ ܡܢ ܓܪܓܐ ܩܕܡܝܐ، ܡܢ ܕܗܝ ܛܪܦܐ ܩܕܡܝܐ ܕܟܬܒܐ ܩܕܝܫܐ، ܘܐܗܐ ܒܩܪܚ ܠܗ ܓܘ ܒܪܝܬܐ. ܥܕܢ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܓܘ ܒܪܝܬܐ ܩܦܠܐܘܢ 1، ܥܕܢ ܒܐܡܪܐ ܝܠܗ ܒܪܫܝܬ ܒܪܐ ܠܗ ܐܠܗܐ، ܐܠܘܗܝܡ، ܠܐܟܐ ܡܚܙܘܝܐ ܝܠܗ ܬܠܝܬܝܘܬܐ ܓܘ ܒܪܝܬܐ ܕܐܗܐ ܐܝܬܘܬܐ. ܒܐܡܪܐ ܥܕܢ ܒܪܐ ܠܗ ܐܠܘܗܝܡ ܠܫܡܝܐ ܘܠܐܪܥܐ، ܘܒܐܡܪܐ ܐܪܥܐ ܚܪܒܐ ܘܣܦܝܩܬܐ ܝܗܘܐ، ܘܚܘܝܐ ܥܠ ܦܬܐ ܕܬܗܘܡܐ. ܙܐ ܠܐܟܐ، ܘܒܐܡܪܐ ܘܪܘܚܐ ܕܐܠܗܐ ܪܦܪܘܦܐ ܝܗܘܐ ܥܠ ܦܬܐ ܕܡܝ̈ܐ. ܙܐ ܡܢ ܫܪܝܬܐ ܡܘܚܙܐ ܠܗ ܟܬܒܐ ܕܐܟܝ ܝܠܗ ܪܘܚܐ ܕܩܘܕܫܐ ܒܦܠܚܐ ܓܘ ܒܪܝܬܐ، ܓܘ ܐܝܬܘܬܐ، ܕܐܟܝ ܝܠܗ ܡܝܐ ܠܐܝܬܘܬܐ، ܐܗܐ ܒܪܝܬܐ ܕܐܚܢܢ ܝܘܚ ܒܚܝܐ ܓܘܗ. ܝܠܗ ܒܦܘܠܚܢܐ ܕܬܠܝܬܝܘܬܐ. ܗܕܟ ܙܐ ܡܚܙܘܝܐ ܝܠܗ ܩܬܢ ܕܪܘܚܐ ܕܩܘܕܫܐ ܕܗܘ ܝܗܘܐ ܫܪܝܟܐ ܓܘ ܒܪܝܬܐ. ܩܕ ܝܕܥܚ ܡܢܝ ܝܠܗ ܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܐܝܟ ܕܡܚܙܘܝܐ ܝܠܗ ܓܘ ܩܦܠܐܘܢ 1 ܕܒܪܝܬܐ، تكوين الإصحاح الأول، قرأت العدد الأول والثاني، الآن سوف أقرأ العدد 26، ܓܪܓܐ ܕ26، ܒܐܡܪܐ: ܘܐܡܝܪܗ ܐܠܗܐ: ܒܪܚ ܐܢܫܐ ܐܝܟ ܨܠܡܢ، ܒܪܚ ܐܢܫܐ ܒܨܠܡܢ ܐܝܟ ܕܡܘܬܢ. ܚܙܝ ܡܘܚܒ̈ܝ، ܐܝܕܢ ܒܐܡܪܐ ܝܠܗ ܐܡܝܪܗ، ܝܠܗ singular، ܝܥܢܝ ܝܠܗ مفرد، قال. ܐܠܗܐ ܐܠܘܗܝܡ ܝܠܗ ܣܓܝܐܢܝܐ، جمع، plural. ܐܗܐ ܡܚܙܘܝܐ ܝܠܗ ܩܬܢ ܡܘܚܒ̈ܝ، ܐܝܬܢ ܚܕܐ ܚܕܢܝܘܬܐ ܓܘ ܬܠܝܬܝܘܬܐ، ܚܕ unity ܓܘ ܬܠܝܬܝܘܬܐ. ܘܗܕܟ ܚܙܝ ܡܘ ܝܠܗ ܒܐܡܪܐ: ܒܪܚ. ܐܘܦ ܐܝܐ ܡܝܘܐ ܝܠܗ ܒܕܗܘ tense ܕplural ܕܝܠܗ ܡܕܘܥܐ ܬܠܝܬܝܘܬܐ ܥܡ ܕܪܘܚܐ ܕܩܘܕܫܐ، ܥܡ ܒܒܐ ܘܒܪܘܢܐ ܡܠܬܐ. ܚܙܝ ܡܚܙܘܝܐ ܝܠܗ ܡܢ ܫܪܝܬܐ ܐܝܬܢ ܒܒܐ، ܐܝܬܢ ܡܠܬܐ، ܐܝܕܢ ܒܐܡܪܐ ܝܠܗ ܗܡܙܡܢ، ܐܠܗܐ ܐܝܕܢ ܗܡܙܘܡܐ ܝܠܗ، ܗܡܙܘܡܐ ܝܠܗ ܒܡܠܬܐ ܕܝܗ ܘܪܘܚܐ ܕܝܗ ܥܠ ܬܗܘܡܐ ܗܘܐ، ܟܠܗ ܐܢܐ ܝܗܘܐ ܚܐܨܪ ܓܘ ܒܪܝܬܐ. ܘܡܕܘܥܐ ܝܠܗ ܩܬܢ ܐܗܐ ܗܝܝܘܬܐ ܕܪܘܚܐ ܕܐܝܢ ܝܠܗ ܫܪܟܢܬܐ ܥܡ ܒܒܐ ܘܒܪܘܢܐ. ܐܗܐ ܕܡܕܘܥܐ ܝܠܗ ܩܬܢ ܡܘܚܒ̈ܝ، ܕܪܘܚܐ ܕܩܘܕܫܐ ܐܝܟ ܕܝܠܗ ܡܪܢ ܝܫܘܥ ܡܫܝܚܐ ܦܪܨܘܦܐ، ܗܕܟ ܙܐ ܐܘܦ ܪܘܚܐ ܕܩܘܕܫܐ ܝܠܗ ܦܪܨܘܦܐ. ܒܘܬ ܕܐܗܐ ܐܝܬܠܗ ܨܒܝܢܐ، ܐܝܬܠܗ will، ܘܐܝܬܠܗ ܗܕܟ ܙܐ ܢܘܗܪܐ، ܐܝܬܠܗ ܐܗܐ، ܝܐܡܪܚ ܠܗ emotions. ܐܗܐ emotion، عواطف ܐܝܬܠܗ. ܐܢܐ ܡܕܘܥܐ ܝܠܗ ܩܬܢ ܕܝܠܗ ܚܕ ܦܪܨܘܦܐ ܝܠܗ ܩܝܡܐ ܒܝܬܗ ܥܡ ܒܒܐ ܘܒܪܘܢܐ ܒܬܠܝܬܝܘܬܐ ܩܕܝܫܬܐ. ܘܐܗܐ ܡܕܘܥܐ ܝܠܗ ܩܬܢ ܕܝܠܗ ܚܕ ܚܝܠܐ ܦܪܨܘܦܝܐ، ܠܐ ܝܠܗ ܐܝܟ ܕܝܗܘܐ ܚܕ ܕܪܝܐ ܡܢ ܡܠܦܝܬ̈ܐ ܕܐܝܬ ܗܘܐ ܒܕܗܘ ܙܒܢܐ، ܕܐܡܪܐ ܝܗܘܐ ܐܗܐ ܒܪܝܬܐ ܗܘܝܬܐ ܝܠܗ ܒܚܕ ܚܝܠܐ ܠܐ ܦܪܨܘܦܝܐ. Now ܐܕܝܐ ܒܘܫ ܒܓܠܝܐ ܝܠܗ ܩܬܢ ܟܬܒܐ ܩܕܝܫܐ ܕܐܝܬܘܬܐ ܕܐܚܢܢ ܝܘܚ ܒܝܗ ܦܝܫܬܐ ܝܠܗ ܝܗܒܠܬܐ، ܒܪܝܬܐ ܝܠܗ ܒܕܐܗܐ ܐܝܬܘܬܐ ܒܦܪܨܘܦܐ ܕܒܒܐ ܘܦܪܨܘܦܐ ܕܒܪܘܢܐ ܘܦܪܨܘܦܐ ܕܪܘܚܐ ܕܩܘܕܫܐ، ܝܐܡܪܚ ܠܗ ܩܢܘܡ̈ܐ، ܬܠܬܐ ܩܢܘܡ̈ܐ. ܘܗܠܒܬ ܐܝܕܢ ܒܐܬܝܐ ܝܘܚ ܒܚܙܝܐ ܝܘܚ ܐܠܨܝܘܬܐ ܝܢ ܐܢܢܩܝܘܬܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܕܝܗ، ܕܝܠܗ ܐܗܐ ܡܢܕܝ ܒܫܒܩܢ ܐܚܢܢ ܫܩܠܚ ܠܗ ܕܡܓܕ ܒܚܕܐ ܐܘܪܚܐ ܕܡܨܚ ܕܦܪܡܝܚ ܡܘܕܝ ܝܠܗ ܦܘܠܚܢܐ ܕܦܪܨܘܦܐ ܕܪܘܚܐ ܕܩܘܕܫܐ ܓܘ ܚܝܘܬܐ ܕܟܠ ܦܪܨܘܦܐ ܕܦܝܫܐ ܝܠܗ ܓܘܒܝܐ ܒܝܕ ܐܠܗܐ ܩܐ ܡܠܟܘܬܐ ܕܝܗ. ܗܘ ܡܢܕܝ ܩܕܡܝܐ ܕܝܠܦܚ ܠܗ ܒܦܪܨܘܦܐ ܕܪܘܚܐ ܕܩܘܕܫܐ، ܦܪܨܘܦܐ ܕܪܘܚܐ ܕܩܘܕܫܐ ܡܘ ܟܐ ܥܒܕ؟ ܟܐ ܡܠܦ ܘܟܐ ܡܕܟܪ ܗܘ ܡܢܕܝ ܕܝܠܦ ܠܢ. ܠܐ ܡܢܫܚ ܠܗ، ܟܐ ܡܠܦ ܘܟܐ ܡܕܟܪ ܗܘ ܡܢܕܝ ܕܝܠܦ ܠܢ. ܡܘ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܒܩܪܚ ܠܗ ܝܘܚܢܢ 14:26، يوحنا 14:26. ܡܘ ܝܠܗ ܒܐܡܪܐ؟ ܐܝܢܐ ܐܝܡܢ ܕܒܒܐ ܫܕܪ ܠܘܟܘܢ ܗܝܪܢܐ ܒܫܡܝ، ܐܘ ܡܪܢ ܝܫܘܥ ܡܫܝܚܐ ܝܠܗ ܗܡܙܘܡܐ، ܩܐ ܡܢܝ؟ ܩܐ ܬܠܡܝ̈ܕܗ، ܒܐܡܪܐ ܝܠܗ ܐܝܡܢ، ܒܪܘܢܐ، ܒܐܡܪܐ ܝܠܗ ܐܝܡܢ ܒܒܐ ܫܕܪ ܠܘܟܘܢ ܗܝܪܢܐ ܒܫܡܝ، ܕܝܠܗ ܪܘܚܐ ܕܩܘܕܫܐ، ܙܐ ܬܠܝܬܝܘܬܐ ܓܘ ܕܐܗܐ ܓܪܓܐ، ܗܘ ܒܬ ܡܠܦ ܠܘܟܘܢ. ܡܢܝ ܒܬ ܡܠܦ ܠܗܘܢ؟ ܪܘܚܐ ܕܩܘܕܫܐ. ܒܐܡܪܐ ܗܘ ܒܬ ܡܠܦ ܠܘܟܘܢ ܟܠ ܡܢܕܝ، ܘܒܬ ܡܕܟܪ ܠܘܟܘܢ ܟܠ ܡܢܕܝ ܕܐܡܝܪܝ ܐܠܘܟܘܢ. Wow! ܙܐ ܦܪܨܘܦܐ ܝܠܗ، ܝܥܢܝ ܡܕܘܥܐ ܝܠܗ ܒܦܪܨܘܦܝܘܬܗ ܡܘܕܝ ܝܠܗ ܒܥܒܕܐ؟ ܗܘ ܡܢܕܝ ܩܕܡܝܐ ܡܠܘܦܐ ܝܠܗ. ܘܚܪܬܐ ܡܘܕܝ ܝܠܗ ܒܥܒܕܐ؟ ܡܗܕܘܝܐ ܝܠܗ ܕܡܕܟܪܢ ܥܠ ܕܗܘ ܡܢܕܝ، ܝܢ ܥܠ ܕܗܘ ܫܪܪܐ ܕܦܝܫܐ ܝܠܗ ܓܠܝܐ ܓܘ ܟܬܒܐ ܩܕܝܫܐ ܩܬܢ، ܩܕ ܐܚܢܢ ܗܘܚ ܒܝܕܥܝܐ ܪܙܝܐ ܕܡܪܝܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܟܬܒܐ ܩܕܝܫܐ ܙܐ ܡܕܟܘܪܐ ܝܠܗ ܐܗܐ ܦܪܨܘܦܐ، ܒܥܝܚ ܝܕܥܚ ܡܢܝ ܝܠܗ ܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܐܡܝܪܢ ܝܠܗ ܚܕ ܗܕܡܐ ܓܘ ܬܠܝܬܝܘܬܐ. ܠܐܟܐ ܡܕܘܥܐ ܝܠܗ ܝܠܗ ܡܠܦܢܐ ܘܝܠܗ ܡܕܟܪܢܐ ܕܡܢܕܝ ܡܘܠܦ ܠܢ. ܗܕܟ ܙܐ ܡܕܘܥܐ ܝܠܗ ܟܬܒܐ ܩܕܝܫܐ ܕܪܘܚܐ ܕܩܘܕܫܐ ܟܐ ܕܐܢ ܥܠ ܚܛܝܬܐ، ܘܟܐ ܡܚܙܐ ܙܕܝܩܘܬܐ، ܘܟܐ ܡܕܥ ܕܝܘܢ. ܙܐ ܡܘܕܝ ܝܠܗ ܒܐܡܪܐ؟ ܝܘܚܢܢ 16 ܡܢ 8 ܗܠ 11. يوحنا 16 من عدد 8 إلى العدد 11. ܡܘܕܝ ܝܠܗ ܒܐܡܪܐ؟ ܘܒܐܡܪܐ ܐܝܡܢ ܕܐܬܐ، ܡܢܝ ܒܬ ܐܬܐ؟ ܪܘܚܐ ܕܩܘܕܫܐ. ܒܐܡܪܐ ܐܝܡܢ ܕܐܬܐ ܒܬ ܡܢܚܣ ܠܥܠܡܐ ܥܠ ܚܛܝܬܐ ܘܥܠ ܙܕܝܩܘܬܐ ܘܥܠ ܕܝܘܢ. ܥܠ ܚܛܝܬܐ ܣܒܒ ܠܐ ܗܡܢ ܠܗܘܢ ܒܝܗ. ܘܥܠ ܙܕܝܩܘܬܐ، ܒܐܡܪܐ ܣܒܒ ܒܐܙܠܐ ܝܘܢ ܠܟܣ ܒܒܐ ܘܐܚܪܢܐ ܠܐ ܚܙܝܬܘܢ ܠܝ. ܘܥܠ ܕܝܘܢ ܣܒܒ ܓܘܪܐ ܕܐܗܐ ܕܘܢܝܐ ܦܝܫܠܗ ܕܝܢܐ، ܕܝܠܗ ܣܛܢܐ. ܗܠܠܘܝܐ. ܙܐ ܒܚܙܝܐ ܝܘܚ ܡܘܚܒ̈ܝ، ܠܐܟܐ ܒܓܠܝܐ ܝܠܗ ܟܬܒܐ ܩܕܝܫܐ ܦܪܨܘܦܐ ܕܪܘܚܐ ܕܩܘܕܫܐ، ܠܐ ܐܚܟܝ ܝܠܗ ܩܬܢ ܡܠܦܢܐ ܘܗܕܟ ܙܐ ܡܕܟܪܢܐ، ܐܝܢܐ ܗܕܟ ܙܐ ܡܕܘܥܐ ܝܠܗ ܕܪܘܚܐ ܕܩܘܕܫܐ ܝܠܗ ܗܘ ܡܕܥܢܐ ܘܕܝܢܢܐ، ܒܬ ܕܐܢ ܥܠ ܚܛܝܬܐ ܘܥܠ ܙܕܝܩܘܬܐ ܘܥܠ ܕܝܘܢ. ܫܒܘܩ ܡܢ ܕܐܝܐ ܡܘܚܒ̈ܝ، ܪܘܚܐ ܕܩܘܕܫܐ، ܦܪܨܘܦܐ ܕܪܘܚܐ ܕܩܘܕܫܐ ܡܘܕܝ ܟܐ ܥܒܕ ܓܘ ܚܝܘܬܐ ܕܟܠܗ ܓܘܒܝ̈ܐ ܕܝܗ؟ ܙܐ ܗܘ ܟܐ ܝܗܒܠ ܣܗܕܘܬܐ ܩܐ ܒܘܬ ܡܫܝܚܐ. ܪܘܚܐ ܕܩܘܕܫܐ ܟܐ ܝܗܒܠ ܣܗܕܘܬܐ ܒܘܬ ܡܫܝܚܐ. ܙܐ ܡܘܕܝ ܝܠܗ ܒܐܡܪܐ ܝܘܚܢܢ 15:26؟ يوحنا 15:26. ܡܘܕܝ ܝܠܗ ܒܐܡܪܐ؟ ܐܝܡܢ ܕܐܬܐ ܗܝܪܢܐ، ܕܝܠܗ ܪܘܚܐ ܕܩܘܕܫܐ، ܗܘ ܕܐܢܐ ܫܕܪܢܗ ܐܠܘܟܘܢ ܡܢ ܟܣ ܒܒܐ، ܙܐ ܫܕܪܬܐ ܕܝܗ ܗܘܝܐ ܝܠܗ ܡܢ ܒܒܐ ܘܡܢ ܒܪܘܢܐ. ܙܐ ܡܘܕܝ ܝܠܗ ܒܐܡܪܐ؟ ܪܘܚܐ ܕܫܪܪܐ ܕܦܠܛ ܡܢ ܒܒܐ، ܗܘ ܒܬ ܝܗܒܠ ܣܗܕܘܬܐ ܒܘܬ ܕܝܝ. ܗܠܠܘܝܐ. ܙܐ ܡܘܚܒ̈ܝ، ܐܝܬܢ ܚܕܐ ܚܕܢܝܘܬܐ ܓܘ ܬܠܝܬܝܘܬܐ. ܘܐܗܐ الوحدة الثالوثية ܝܠܗ ܪܒܐ ܐܢܢܩܝܬܐ، ܡܚܙܘܝܐ ܝܢܐ ܟܠܗ ܐܢܐ verses ܕܐܟܝ ܝܠܗ ܦܪܨܘܦܐ ܕܪܘܚܐ ܕܩܘܕܫܐ ܒܫܩܠܐ ܫܪܪܐ، ܒܫܩܠܐ truth، ܒܫܩܠܐ ܐܗܐ ܣܪܣܬܘܬܐ، ܘܡܡܛܘܝܐ ܝܠܗ ܩܐ ܒܪܢܫܐ، ܡܕܘܥܐ ܝܠܗ ܡܢܝ ܝܠܗ ܡܪܢ ܝܫܘܥ ܡܫܝܚܐ. ܐܗܐ ܡܚܙܘܝܐ ܝܠܗ ܩܬܢ ܕܐܟܝ ܐܚܢܢ ܥܒܕܚ depend ܘܗܘܚ ܐܚܢܢ obey ܩܐ ܡܪܝܐ، ܩܡܘܕܝ؟ ܩܕ ܫܒܩ ܪܘܚܐ ܕܩܘܕܫܐ ܡܕܟܪܢ. ܣܒܒ ܡܢܝ ܝܠܗ ܫܕܘܪܐ ܪܘܚܐ ܕܩܘܕܫܐ؟ ܪܘܚܐ ܕܩܘܕܫܐ ܫܕܘܪܐ ܝܠܗ ܒܒܐ ܒܪܘܢܐ. ܐܝܕܢ ܐܚܢܢ ܗܘܚ obey ܩܐ ܪܘܚܐ ܕܡܪܝܐ، ܪܘܚܐ ܕܩܘܕܫܐ ܕܝܠܗ ܓܘܢ، ܓܘ ܚܝܘܬܐ ܕܝܢ، now ܒܒܐ ܘܒܪܘܢܐ ܒܓܠܐ ܗܘ ܫܪܪܐ ܒܝܕ ܪܘܚܐ ܕܩܘܕܫܐ ܕܒܥܝܠܗ ܬܠܝܬܝܘܬܐ ܓܘ ܚܝܘܬܢ. Wow. ܡܘܚܒ̈ܝ، ܐܢܐ ܪܒܐ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ ܩܬܢ ܕܝܕܥܚ ܠܗܘܢ. ܙܐ ܟܡܐ ܐܢܢܩܝܬܐ ܝܠܗ ܩܐ ܟܠ ܦܪܨܘܦܐ ܕܝܠܗ ܗܕܡܐ ܓܘ ܦܓܪܐ ܕܡܪܢ، ܗܘܐ ܠܗ ܐܗܐ ܚܝܢܘܬܐ، ܐܗܐ ܫܪܝܟܘܬܐ ܥܡ ܡܪܝܐ. ܙܐ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܟܬܒܐ ܩܕܝܫܐ ܡܕܘܥܐ ܝܠܗ ܐܘܦ ܕܪܘܚܐ ܕܩܘܕܫܐ ܝܠܗ ܡܗܕܝܢܐ ܥܠ ܟܠܗ ܣܪܣܬܘܬܐ، ܥܠ ܟܠܗ ܫܪܪܐ. ܐܗܐ ܒܐܡܪܐ ܝܠܗ ܝܘܚܢܢ 16:13، يوحنا 16:13. ܡܘܕܝ ܝܠܗ ܒܐܡܪܐ؟ ܐܝܢܐ ܐܝܡܢ ܕܪܘܚܐ ܕܫܪܪܐ ܐܬܐ، ܡܐ ܝܠܗ ܪܘܚܐ ܕܫܪܪܐ؟ ܪܘܚܐ ܕܩܘܕܫܐ. ܗܘ ܒܬ ܡܗܕܝ ܠܘܟܘܢ ܒܟܠ ܫܪܪܐ. ܪܘܚܐ ܕܫܪܪܐ ܡܗܕܝ ܠܘܟܘܢ ܒܟܠ ܫܪܪܐ. ܗܘ ܠܐ ܗܡܙܡ ܡܢ ܓܢܗ. ܚܙܝ، ܒܐܡܪܐ ܗܘ ܠܐ ܗܡܙܡ ܡܢ ܓܢܗ. ܚܙܝ، ܒܝܕܥܝܐ ܝܘܬ، ܐܝܕܢ ܗܘܝܬ communicate ܡܢܗ، ܒܝܕܥܝܐ ܝܘܬ ܦܪܨܘܦܗ ܝܠܗ. ܠܐ ܗܡܙܡ ܡܢ ܓܢܗ. ܚܙܝ، ܐܝܕܢ ܗܡܙܡܢܐ ܝܠܗ، ܡܢܝ ܗܡܙܡ؟ ܦܪܨܘܦܗ ܗܡܙܡ. ܚܙܝ ܠܐܟܐ، ܐܠܐ ܒܬ ܗܡܙܡ، ܓܗܐ ܕܬܪܝ ܫܪܘܪܗ ܝܠܗ، ܒܐܡܪܐ ܐܠܐ ܒܬ ܗܡܙܡ ܡܢܕܝ ܕܫܡܥ ܠܗ، ܡܐܝܟܐ ܫܡܥ ܠܗ؟ ܡܢ ܒܒܐ ܘܒܪܘܢܐ، ܘܒܬ ܡܕܥ ܠܘܟܘܢ ܒܘܬ ܡܢܕܝܢ̈ܐ ܕܒܐܬܝܐ ܝܢܐ. Wow! ܟܬܒܐ ܩܕܝܫܐ ܫܦܝܪܐ ܝܠܗ، ܣܘܕܢܐ ܝܠܗ، ܡܚܕܝܢܐ ܝܠܗ، ܡܗܢܝܢܐ ܝܠܗ، ܝܗܒܢܐ ܕܠܒܐ ܝܠܗ. ܚܙܝ ܠܐܟܐ ܡܘܚܒ̈ܝ، ܐܝܕܢ ܒܐܬܝܐ ܝܠܗ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ ܐܗܐ ܐܠܨܝܘܬܐ ܕܦܪܨܘܦܐ ܕܪܘܚܐ ܕܩܘܕܫܐ ܓܘ ܚܝܘܬܢ، ܝܕܥܬ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ Even ܟܬܒܐ ܩܕܝܫܐ ܡܕܘܥܐ ܝܠܗ، ܦܚܠܬܐ، ܟܬܒܐ ܩܕܝܫܐ ܡܕܘܥܐ ܝܠܗ، even ܪܘܚܐ ܕܩܘܕܫܐ ܡܘ ܐܝܟܐ ܝܗܘܐ؟ ܝܗܘܐ ܓܘ ܡܗܘܡܢܐ، ܓܘ ܡܗܘܡܢܐ، ܓܘ ܚܝܘܬܐ ܕܡܗܘܡܢܐ. ܝܗܘܐ ܥܡܝܪܐ ܓܘܗ، ܡܫܟܢܐ ܕܝܗ ܝܠܗ ܦܓܪܐ ܕܡܗܘܡܢܐ. ܚܙܝ ܡܘ ܝܠܗ ܒܐܡܪܐ، ܪ̈ܗܘܡܝܐ 8:11، رومية 8:11. ܡܘ ܝܠܗ ܒܐܡܪܐ؟ ܘܐܢ ܪܘܚܐ ܕܗܘ ܡܘܩܡ ܠܗ ܠܝܫܘܥ ܡܢ ܡܝ̈ܬܐ، ܡܘܕܝ ܝܠܗ ܒܐܡܪܐ؟ ܒܥܡܪܐ ܝܠܗ ܓܘܘܟܘܢ. ܗܘ ܕܡܘܩܡ ܠܗ ܠܡܫܝܚܐ ܡܢ ܡܝ̈ܬܐ، ܒܬ ܡܚܐ ܐܘܦ ܠܦܓܪܘܟܘܢ ܡܝܘܬܐ ܒܝܕ ܪܘܚܐ ܕܒܥܡܪܐ ܝܠܗ ܓܘܘܟܘܢ. ܗܠܠܘܝܐ. ܚܙܝ ܩܕ ܝܕܥܚ ܦܪܨܘܦܝܘܬܐ ܕܪܘܚܐ ܕܩܘܕܫܐ ܐܝܕܢ ܒܥܡܪܐ ܝܠܗ ܒܝܢ، ܡܘܕܝ ܒܬ ܥܒܕ؟ ܠܐ ܐܚܟܝ ܒܬ ܗܘܐ ܒܥܡܪܐ ܓܘ ܚܝܘܬܢ ܠܐܟܐ ܐܪܥܢܐܝܬ، ܐܝܢܐ even ܓܘ ܡܘܬܐ ܡܘ ܝܠܗ ܒܐܡܪܐ؟ ܒܬ ܡܩܝܡ ܪܘܚܘܟܘܢ. ܠܐܟܐ ܚܙܝ ܒܐܡܪܐ ܠܦܓܪܘܟܘܢ ܡܝܘܬܐ ܒܝܕ ܪܘܚܐ ܕܒܥܡܪܐ ܝܠܗ ܒܝܘܟܘܢ. ܝܥܢܝ ܐܗܐ ܡܩܡܬܐ، ܗܘ ܡܢܕܝ ܩܕܡܝܐ ܝܠܗ ܗܘܝܐ ܡܩܡܬܐ ܡܢ ܓܘ ܡܘܬܐ ܕܚܛܝܬܐ، ܕܡܚܘܝܐ ܝܠܗ ܓܢܢ، ܦܓܪܢ، ܕܝܠܗ ܡܝܘܬܐ. ܡܘܕܝ ܝܠܗ ܥܒܕܐ؟ ܦܪܘܩܐ ܝܠܗ ܡܢ ܚܛܝܬܐ. ܒܬܪ ܦܪܘܩܐ ܝܠܗ ܡܢ ܚܛܝܬܐ، ܐܘܦ ܓܘ ܢܘܚܡܐ، ܐܘܦ ܓܘ ܩܝܡܬܐ، ܗܘ ܒܬ ܡܩܝܡ ܠܢ. ܚܙܝ ܡܘܕܝ ܚܝܠܐ ܓܘܪܐ ܐܝܬܢ ܓܘ ܦܪܨܘܦܐ ܕܪܘܚܐ ܕܩܘܕܫܐ. ܝܥܢܝ ܐܝܕܢ ܡܝܬܐ ܝܠܗ ܒܪܢܫܐ، even ܒܬܪ ܡܝܬܐ ܝܠܗ، ܗܘ ܕܝܠܗ ܒܪܝܬܐ ܚܕܬܐ، ܕܝܠܗ ܡܢ ܡܪܢ ܝܫܘܥ ܡܫܝܚܐ، ܐܗܐ ܒܬ ܝܗܒܠ ܠܗ ܐܗܐ ܕܝܠܢܝܘܬܐ، ܕܗܘܝ ܠܗ ܐܗܐ ܫܪܝܟܘܬܐ ܥܡ ܪܘܚܐ ܕܩܘܕܫܐ. ܚܙܝ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܗܕܡܐ ܕܦܓܪܐ ܕܡܪܢ ܝܫܘܥ ܡܫܝܚܐ ܟܡܐ ܚܝܠܢܐ ܝܠܗ. Even ܪܘܚܐ ܕܩܘܕܫܐ ܡܘܚܒ̈ܝ، ܗܘ ܟܐ ܡܗܕܐ ܦܣܘܥܝܬܢ ܘܝܗܝܪ ܠܢ ܩܕ ܐܚܢܢ ܝܕܥܚ ܢܝܫܐ ܕܐܠܗܐ ܩܬܢ. ܚܙܝ ܠܐܟܐ، ܟܐ ܡܗܕܐ ܦܣܘܥܝܬܢ ܩܕ ܝܕܥܚ ܢܝܫܐ ܕܐܠܗܐ ܓܘ ܚܝܘܬܢ. ܒܐܡܪܐ ܟܬܒܐ ܩܕܝܫܐ ܪ̈ܗܘܡܝܐ 8:14، رومية 8:14، ܒܐܡܪܐ ܣܒܒ ܐܢܝ ܕܦܝܫܐ ܝܢܐ ܡܗܘܕܝܐ ܒܪܘܚܐ ܕܐܠܗܐ، ܐܢܝ ܒܢܘܢ̈ܐ ܕܐܠܗܐ ܝܢܐ. ܚܙܝ، ܐܗܐ ܡܕܘܥܐ ܝܠܗ ܩܬܢ ܣܪܣܬܘܬܐ ܡܘܚܒ̈ܝ، ܕܐܗܐ ܐܝܕܢ ܒܝܕܥܝܐ ܝܘܚ ܓܢܢ ܐܚܢܢ ܒܢܘܢ̈ܐ ܕܐܠܗܐ ܝܘܚ، ܐܕܝܐ ܐܠܗܐ ܡܘܕܝ ܝܠܗ ܗܘܝܐ؟ ܒܓܠܝܐ ܝܠܗ ܓܢܗ ܩܬܢ، ܘܗܕܟ ܚܙܝ ܡܗܕܘܝܢ ܝܠܗ ܡܣܒܒ ܐܚܢܢ ܒܢܘܢ̈ܗ ܝܘܚ. ܐܝܕܢ ܗܘܝܚ ܒܢܘܢܘܬܐ، ܐܝܕܢ ܒܫܩܠܚ ܐܗܐ ܫܘܦܐ ܕܒܢܘܢܘܬܐ ܒܝܕ ܡܪܢ ܝܫܘܥ ܡܫܝܚܐ، ܪܘܚܐ ܕܩܘܕܫܐ ܡܘܕܝ ܒܗܝܪܢ؟ ܒܗܝܪܢ ܕܡܕܥ ܠܢ ܐܚܢܢ ܒܢܘܢ̈ܐ ܕܐܠܗܐ ܝܘܚ، ܘܐܠܗܐ ܕܐܝܬ ܠܗ ܗܘ ܢܝܫܐ ܓܘ ܚܝܘܬܐ، ܗܘ ܡܗܕܝ ܠܢ ܓܘ ܚܝܘܬܐ. ܘܗܕܟ ܚܙܝ ܗܘ ܟܐ ܫܪܪ ܕܐܚܢܢ ܝܘܚ ܦܪܝܩܐ. ܝܥܢܝ ܐܗܐ ܣܪܣܬܘܬܐ ܝܠܗ ܐܢܢܩܝܬܐ، ܐܗܐ ܫܪܪܐ ܝܠܗ ܕܡܕܟܘܪܐ ܝܠܗ ܪ̈ܗܘܡܝܐ 8:16، ܪ̈ܗܘܡܝܐ 8:16. ܡܘ ܝܠܗ ܒܐܡܪܐ؟ ܗܘ ܪܘܚܐ ܒܓܢܗ ܒܝܗܒܠ ܠܗ ܣܗܕܘܬܐ ܠܪܘܚܘܟܘܢ ܕܒܢܘܢ̈ܐ ܕܐܠܗܐ ܝܘܚ. Wow! ܚܙܝ ܠܐܟܐ، ܪܘܚܐ ܕܩܘܕܫܐ ܡܘ ܟܐ ܡܕܥ؟ ܟܐ ܓܠܐ ܩܐ ܐܢܝ ܕܝܢܐ ܚܘܠܠܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܐܢܝ ܒܢܘܢ̈ܐ ܕܐܠܗܐ ܝܘܚ. ܝܥܢܝ ܪܘܚܐ ܕܡܪܝܐ ܟܐ ܓܠܐ ܕܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ. ܪܘܚܐ ܕܩܘܕܫܐ ܡܘ ܥܒܕ؟ ܚܙܝ ܦܘܠܚܢܐ ܕܦܪܨܘܦܐ ܕܪܘܚܐ ܕܩܘܕܫܐ ܟܡܐ ܓܘܪܐ ܝܠܗ. ܪܘܚܐ ܕܩܘܕܫܐ ܡܘܚܒ̈ܝ ܒܬܪ ܟܐ ܫܪܐ ܩܕ ܡܕܥ ܪܙܝܐ ܕܡܪܝܐ ܓܘ ܚܝܘܬܢ، ܘܐܗܐ ܪܙܝܐ ܟܐ ܓܠܝ ܠܗ ܒܡܘܕܝ؟ ܒܕܐܢܝ gifts ܕܝܗܒܐ ܠܗ ܩܐ ܥܕܬܐ ܕܝܗ، ܩܐ ܕܐܢܝ مواهب الروح القدس. ܐܢܝ gifts، ܐܢܝ مواهب، ܐܢܝ ܚܠܥܬ̈ܐ ܕܝܗܒܐ ܠܗ ܡܪܝܐ ܩܐ ܟܠ ܚܕ ܡܢ ܗܕܡ̈ܐ ܕܦܓܪܐ ܕܡܪܢ، ܕܝܠܗ ܦܝܫܐ ܝܗܒܐ ܒܡܨܥܝܘܬܐ ܕܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܗܘ ܒܫܩܠܐ ܝܠܗ ܐܢܝ gifts، ܐܢܝ ܚܠܥܬ̈ܐ ܡܬܝܘܒܐ ܠܗ ܓܘ ܗܕܡ̈ܐ ܕܦܓܪܐ ܕܡܪܢ. ܚܙܝ ܡܘ ܝܠܗ ܒܐܡܪܐ؟ 1 ܩܘܪ̈ܢܬܝܐ 12، ܡܢ 4 ܗܠ 11. كورنثوس الأولى، الإصحاح 12، الأعداد من العدد 4 إلى العدد 11. ܒܐܡܪܐ: ܐܝܬ ܡܘܗܒܝܬ̈ܐ ܦܪ̈ܝܫܐ، ܐܝܢܐ ܐܝܬ ܚܕ ܪܘܚܐ. ܚܕ ܪܘܚܐ ܡܢܝ ܝܠܗ؟ ܪܘܚܐ ܕܩܘܕܫܐ. ܒܐܡܪܐ: ܐܝܬ ܚܠܡܬ̈ܐ ܦܪ̈ܝܫܐ، ܐܝܢܐ ܐܝܬ ܚܕ ܡܪܝܐ، ܡܢܝ ܝܠܗ؟ ܝܫܘܥ ܡܫܝܚܐ. ܐܝܬ ܦܘܠܚܢ̈ܐ ܦܪ̈ܝܫܐ، ܐܝܢܐ ܐܝܬ ܚܕ ܐܠܗܐ ܕܟܐ ܦܠܚ ܟܠ ܡܢܕܝ ܒܟܠܗ ܐܢܫ̈ܐ، ܕܡܕܘܥܐ ܝܠܗ ܒܘܬ ܡܘܕܝ؟ ܒܒܐ. ܚܙܝ ܠܐܟܐ ܬܠܝܬܝܘܬܐ ܕܐܟܝ ܝܠܗ ܦܠܚܐ. ܐܝܢܐ ܩܐ ܟܠ ܚܕ ܐܢܫܐ ܦܝܫܐ ܝܠܗ ܝܗܒܐ ܓܠܝܢܐ ܕܪܘܚܐ ܠܝܘܬܪܢܐ ܟܠܢܝܐ. ܝܥܢܝ ܐܗܐ ܦܘܠܚܢܐ ܕܪܘܚܐ ܕܝܠܗ ܪܘܚܐ ܕܩܘܕܫܐ ܒܝܗܒܐ ܝܠܗ ܐܢܐ gift ܝܠܗ ܩܐ ܡܘܕܝ؟ ܩܐ ܝܘܬܪܢܐ ܕܟܠ، ܩܕ ܟܠܗ ܫܩܠܝ ܝܘܬܪܢܐ. ܐܝܟ ܕܐܟܝ ܕܐܕܝܐ ܐܚܢܢ ܒܫܩܠܚ ܝܘܬܪܢܐ ܚܕ ܡܢ ܕܗܘ ܐܚܪܢܐ. ܣܒܒ ܩܐ ܚܕ ܕܢܐ ܦܝܫܬܐ ܝܠܗ ܝܗܒܠܬܐ ܗܡܙܡܢ ܕܚܟܡܬܐ ܒܝܕ ܪܘܚܐ. ܘܠܕܗܘ ܐܚܪܢܐ ܦܝܫܬܐ ܝܠܗ ܝܗܒܠܬܐ ܗܡܙܡܢ ܕܝܕܥܬܐ ܗܪ ܒܝܕ ܕܗܝ ܪܘܚܐ، ܕܝܕܥܬܐ ܒܕܗܝ ܪܘܚܐ. ܘܠܚܕ ܐܚܪܢܐ ܦܝܫܬܐ ܝܠܗ ܝܗܒܠܬܐ ܗܝܡܢܘܬܐ ܗܪ ܒܕܗܝ ܪܘܚܐ. ܘܠܕܗܘ ܐܚܪܢܐ ܡܘܗܒܬܐ ܕܒܣܡܬܐ ܗܪ ܒܕܗܝ ܪܘܚܐ. ܘܠܚܕ ܐܚܪܢܐ ܥܒܕܬܐ ܝܠܗ ܥܒܕܬܐ ܕܚܝܠܐ ܓܘܪ̈ܐ، ܝܥܢܝ ܢܝܫܢܩ̈ܐ ܓܘܪ̈ܐ، ܗܪ ܠܗܘ ܐܚܪܢܐ ܢܒܝܘܬܐ، ܠܗܘ ܐܚܪܢܐ ܦܪܫܬܐ ܒܪ̈ܘܚܐ، ܘܠܗܘ ܐܚܪܢܐ ܠܫܢ̈ܐ ܦܪ̈ܝܫܐ، ܘܠܗܘ ܐܚܪܢܐ ܦܫܩܬܐ ܕܠܫܢ̈ܐ. ܐܢܐ ܝܢܐ ܟܠܗ ܦܘܠܚܢ̈ܐ ܕܚܕ ܪܘܚܐ ܝܢܐ ܐܚܟܝ. ܘܟܐ ܦܠܥܝ ܠܟܠ ܐܢܫܐ ܐܝܟ ܕܒܣܡܐ ܠܗ. Wow! ܝܥܢܝ ܡܕܘܥܐ ܝܠܗ ܡܘܚܒ̈ܝ، ܐܢܐ ܚܠܥܬ̈ܐ ܕܦܝܫܝ ܝܗܒܐ، ܝܗܒܐ ܝܠܗ ܐܢܐ ܩܐ ܟܠܗ ܗܕܡ̈ܐ ܕܝܢܐ ܓܘ ܦܓܪܐ ܕܡܪܢ ܙܐ ܟܡܐ ܝܢܐ ܓܘ ܕܘܢܝܐ، ܝܗܒܐ ܝܠܗ ܡܢܝ؟ ܐܚܟܝ ܦܪܨܘܦܐ ܕܪܘܚܐ ܕܩܘܕܫܐ، ܗܘ ܝܠܗ ܝܗܒܐ ܐܢܐ ܚܠܥܬ̈ܐ. ܗܠܠܘܝܐ. ܙܐ ܡܘܚܒ̈ܝ، ܟܡܐ ܚܝܠܢܐ ܝܠܗ ܦܘܠܚܢܐ ܕܦܪܨܘܦܐ ܕܪܘܚܐ ܕܩܘܕܫܐ. ܠܐ ܐܚܟܝ ܝܗܒܢܐ ܕܚܠܥܬ̈ܐ ܝܠܗ، ܐܝܢܐ ܝܕܥܝܬܘܢ ܡܘܚܒ̈ܝ، ܪܘܚܐ ܕܩܘܕܫܐ ܟܐ ܝܗܒܠ ܠܢ power ܩܕ ܡܘܕܝ؟ ܩܕ ܡܟܪܙܚ، ܩܕ ܐܙܠܚ ܗܘܚ ܡܟܪܙܢ̈ܐ. ܙܐ ܟܡܐ ܐܝܬ ܡܟܪܙܢ̈ܐ ܩܝܡܐ ܝܢܐ ܓܘ تاريخ ܬܫܥܝܬܐ ܕܥܕܬܐ، ܘܗܕܟ ܙܐ ܗܠ ܐܕܝܐ، ܗܠ ܐܕܝܘܡ ܝܘܡܐ، ܙܐ ܟܡܐ ܚܝܠܐ ܐܠܗܝܐ ܦܠܚܐ ܝܠܗ، ܘܐܗܐ ܡܕܘܥܐ ܝܠܗ ܡܘܚܒ̈ܝ، ܦܘܠܚܢܐ ܕܪܘܚܐ ܕܩܘܕܫܐ، ܦܪܨܘܦܐ ܕܪܘܚܐ ܕܩܘܕܫܐ، ܐܩܢܘܡܐ ܕܪܘܚܐ ܕܩܘܕܫܐ، ܟܡܐ ܚܝܠܢܐ ܝܠܗ ܓܘ ܕܐܢܝ ܕܝܢܐ ܬܒܥܐ، ܐܢܝ ܕܝܢܐ ܩܘܒܠܐ ܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ. ܒܘܬ ܗܕܟ ܡܘ ܝܠܗ ܒܐܡܪܐ ܓܘ ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ 1، ܓܪܓܐ ܕ7، ܓܪܓܐ ܕ8. أعمال الرسل، الإصحاح 1 والعدد 7 والعدد 8. ܙܐ ܐܝܕܢ ܛܠܒ ܠܗ ܡܢ ܡܪܝܐ ܡܢ ܩܕܡ ܣܝܩ ܗܘܐ، 40 ܝܘܡܢ̈ܐ ܦܝܫ ܠܗ ܡܢܗ، ܡܢ ܩܕܡ ܫܕܪ ܗܘܐ ܠܗ ܪܘܚܐ ܕܩܘܕܫܐ ܝܘܡܐ ܕܦܢܛܩܘܣܛܐ ܩܬܗ، ܡܘܕܥ ܠܗ ܩܐܠܗ ܓܪܓ ܦܝܫܝ ܗܘܘ ܓܘ ܐܘܪܫܠܡ. ܙܐ ܡܘ ܐܡܝܪܗ ܩܐܠܗ؟ ܒܩܘܪܐ ܗܘܐ، ܐܕܝܐ ܒܬ ܡܕܥܪܬ ܡܠܟܘܬܐ ܩܐ ܒܢܝ̈ ܝܣܪܝܠ؟ ܓܘܘܒ ܠܗ ܐܠܗ، ܐܡܝܪܗ ܠܐ ܝܠܗ ܕܝܘܟܘܢ ܠܝܕܥܝܐ ܙܒܢ̈ܐ ܝܢ ܣܝܩܘܡ̈ܐ ܐܝܢܝ ܕܒܒܐ ܡܘܬܒ ܠܗ ܬܚܘܬ ܫܘܠܛܢܐ ܕܓܢܗ. ܐܝܢܐ، ܙܐ ܡܨܝܬܘܢ ܠܐܟܐ ܓܪܓܐ 8. ܐܝܢܐ ܒܬ ܩܒܠܝܬܘܢ ܚܝܠܐ ܐܝܡܢ ܐܬܐ ܪܘܚܐ ܕܩܘܕܫܐ ܥܠܘܟܘܢ، ܒܬ ܗܘܝܬܘܢ ܣܗܕ̈ܐ ܐܠܝ، ܐܝܐ ܩܐ ܡܢܝ؟ ܩܐ ܡܪܢ ܝܫܘܥ ܡܫܝܚܐ ܒܬ ܗܘܝ ܣܗܕ̈ܐ، ܓܘ ܐܘܪܫܠܡ، ܓܘ ܟܠܗ ܝܗܘܕ، ܘܓܘ ܫܡܪܝܢ، ܘܗܠ ܡܪ̈ܙܢܐ ܕܐܪܥܐ. ܙܐ ܠܐܟܐ، ܗܠܠܘܝܐ. ܙܐ ܐܗܐ ܡܘܚܒ̈ܝ ܡܕܘܥܐ ܝܠܗ ܕܐܟܝ ܦܘܠܚܢܐ ܕܪܘܚܐ ܕܩܘܕܫܐ ܗܠ ܐܕܝܘܡ ܝܘܡܐ ܝܠܗ ܗܘ ܥܒܘܕܐ ܘܗܘ ܒܣܝܪܐ ܦܓܪܐ ܕܡܪܢ، ܘܡܕܘܥܐ ܝܠܗ ܒܕܐܗܐ ܣܗܕܘܬܐ ܕܐܘܢܓܠܝܘܢ، ܟܪܝܙܘܬܐ ܕܐܘܢܓܠܝܘܢ ܩܐ ܟܠܗ ܥܠܡܐ. ܐܕܝܘܡ ܝܘܡܐ ܦܝܫܬܐ ܝܠܗ ܦܪܝܣܬܐ ܐܗܐ ܡܫܚܕܬܐ ܕܐܘܢܓܠܝܘܢ ܩܐ ܚܩܪܐ ܘܬܫܒܘܚܬܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܙܐ ܐܝܡܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ ܒܚܙܝܐ ܝܘܚ ܐܗܐ ܦܘܠܚܢܐ ܡܥܓܒܢܐ ܕܪܘܚܐ ܕܩܘܕܫܐ ܡܘܕܝ ܝܠܗ ܒܥܒܕܐ. ܠܐ ܐܚܟܝ ܝܗܒܐ ܝܠܗ gifts ܝܐ ܐܢܝ ܡܕܘܥܐ ܝܠܗ ܘܡܕܟܘܪܐ ܝܠܗ ܘܚܠܘܢܐ ܝܠܗ، ܐܝܢܐ ܡܕܘܥܐ ܝܠܗ ܩܬܢ ܕܪܘܚܐ ܕܩܘܕܫܐ ܟܠܗ ܐܢܝ ܡܢܕܝܢ̈ܐ ܡܘܕܝ ܝܠܗ ܒܥܒܕܐ؟ ܐܗܐ ܒܥܒܕܐ ܝܠܗ ܚܕ support، empower ܒܥܒܕܐ ܝܠܗ ܩܐ ܦܓܪܐ ܕܡܪܢ ܩܕ ܡܘܕܝ ܥܒܕ ܠܗ؟ ܩܕ ܗܘ ܥܒܕ ܠܗ prepare ܩܐ ܚܠܡܬ. ܙܐ ܕܐܟܝ ܝܠܗ ܦܘܠܚܢܐ ܕܝܗ ܒܫܩܠܐ ܫܘܦܐ؟ ܩܐ ܛܘܦܣܐ، ܐܝܡܢ ܒܟܬܒܐ ܦܘܠܘܣ ܫܠܝܚܐ ܩܐ ܥܕܬܐ ܕܐܦܣܝ̈ܐ ܩܦܠܐܘܢ 4 ܓܪܓܐ ܕ11 ܘ12، أفسس 4، العدد 11 و12، ܙܐ ܡܘܕܝ ܝܠܗ ܒܐܡܪܐ؟ ܗܘ ܝܗܒܠ ܠܗ ܠܚܕܟܡܐ ܕܗܘܝ ܫܠܝܚ̈ܐ، ܘܠܚܕܟܡܐ ܢܒܝ̈ܐ، ܘܠܚܕܟܡܐ ܡܫܚܕܢ̈ܐ، ܘܠܚܕܟܡܐ ܪ̈ܥܝܐ ܘܡܠܦܢ̈ܐ، ܠܗܕܘܪܐ ܩܕܝܫ̈ܐ ܩܐ ܦܘܠܚܢܐ ܕܚܠܡܬ ܠܒܢܝܢܐ ܕܦܓܪܐ ܕܡܫܝܚܐ. Wow! ܐܢܐ ܟܠܗ ܕܥܒܕܐ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ، ܡܘܕܝ ܝܠܗ ܒܥܒܕܐ؟ ܒܥܒܕܐ ܝܠܗ prepare ܩܐ ܕܐܢܐ ܚܠܡܬܟܪ̈ܐ، ܩܐ ܡܘܕܝ؟ ܩܕ ܒܢܝ ܗܕܡ̈ܐ ܕܦܓܪܐ ܕܥܕܬܐ. ܗܠܠܘܝܐ. ܘܗܘ ܡܢܕܝ ܪܫܝܐ ܕܐܢܐ ܘܐܢܬ ܣܢܝܩܘܚ ܟܠ ܝܘܡ ܓܘ ܚܝܘܬܢ ܡܘܕܝ ܝܠܗ؟ ܝܠܗ ܗܝܪܢܢ ܓܘ ܨܠܘܬܐ. ܪܘܚܐ ܕܩܘܕܫܐ ܟܐ ܗܝܪ ܩܐ ܟܠ ܚܕ ܕܝܠܗ ܚܠܝܠܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܐܝܡܢ ܐܬܐ ܒܥܐ ܨܠܐ، ܡܘ ܒܬ ܥܒܕ ܠܗ؟ ܒܗܝܪ ܠܗ. ܐܝܬ ܚܕ ܓܗܐ ܠܐ ܝܕܥܚ ܡܘܕܝ ܨܠܚ، ܐܝܢܐ ܐܝܡܢ ܛܠܒܚ ܗܝܪܬܐ ܕܪܘܚܐ ܕܩܘܕܫܐ ܘܒܐܘܪܚܐ ܕܗܡܙܡܢ ܕܝܗ ܒܬ ܓܠܐ ܩܬܢ ܡܘܕܝ ܐܚܢܢ ܘܠܐ ܨܠܚ. ܒܘܬ ܕܐܗܐ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܗܕܟܐ ܐܘܦ ܪܘܚܐ ܟܐ ܗܝܪ ܠܙܒܘܢܘܬܢ. ܐܝܐ ܒܩܪܝܐ ܝܘܢ ܪ̈ܗܘܡܝܐ 8:26، رومية 8:26. ܒܐܡܪܐ ܗܕܟܐ ܐܘܦ ܪܘܚܐ ܟܐ ܗܝܪ ܠܙܒܘܢܘܬܢ، ܠܐ ܝܕܥܚ ܕܐܟܝ ܨܠܚ، ܐܝܢܐ ܪܘܚܐ ܒܓܢܗ ܟܐ ܦܪܦܠ ܡܢ ܓܒܢ ܒܬܢܚܝܬ̈ܐ ܕܠܐ ܐܬܝ ܠܗܡܙܘܡܐ. ܚܕ ܚܕ ܓܗܐ ܝܗܒܚ ܬܢܘܚܐ، ܒܥܝܚ ܐܡܪܚ ܡܢܕܝܢ̈ܐ ܠܐ ܝܘܚ ܒܝܕܥܝܐ، ܐܝܢܐ ܪܘܚܐ ܓܘܢ ܒܝܕܥܝܐ ܝܠܗ ܡܘܕܝ ܝܠܗ ܗܝ ܣܢܝܩܘܬܐ، ܡܘܕܝ ܝܠܗ ܒܥܒܕܐ، ܗܘ ܦܪܦܘܠܐ ܝܠܗ ܡܢ ܓܒܢ ܩܐ ܡܗܙܘܪܐ ܕܐܠܗܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܩܕ ܡܕܥ ܗܝ ܣܢܝܩܘܬܐ ܕܝܝ ܘܕܝܘܟ، ܒܕܗܝ ܙܒܘܢܘܬܐ، ܒܕܐܢܝ ܐܗܘܠܬ̈ܐ، ܒܕܗܝ ܩܫܝܘܬܐ، even ܐܕܝܐ ܕܐܚܢܢ ܟܠܢ ܒܚܝܐ ܝܘܚ، ܡܪܝܐ ܒܪܥܫܘ ܝܠܗ ܘܡܪܝܐ ܡܪܘܡܘ ܝܠܗ ܩܐ ܡܗܙܘܪܐ ܕܡܪܝܐ، ܩܕ ܚܩܪܐ ܕܝܗ ܦܐܫ ܚܙܝܐ ܓܘ ܥܕܬܐ ܕܝܗ. ܘܗܘ ܡܢܕܝ ܐܚܪܝܐ ܝܠܗ ܡܘܚܒ̈ܝ ܓܘ ܕܐܗܐ ܝܘܡܐ ܝܠܗ ܐܚܢܢ ܟܠܗ ܐܗܐ ܐܬܐ ܠܗ ܡܢ ܡܘܕܝ؟ ܡܢ ܕܗܘ ܝܘܡܐ ܕܐܚܢܢ ܫܡܥ ܠܢ ܗܡܙܡܢ ܕܡܪܝܐ، ܡܘ ܗܘܐ ܠܢ؟ ܦܝܫܠܢ ܚܬܝܡܐ ܒܪܘܚܐ ܕܩܘܕܫܐ، ܕܐܗܐ ܚܬܡܐ ܝܗܒܐ ܝܠܗ ܩܐܠܢ ܟܠܗ ܐܢܐ ܝܘܬܪܢܐ ܕܐܝܬܢ ܒܦܪܨܘܦܐ ܕܪܘܚܐ ܕܩܘܕܫܐ. ܗܕܟܐ ܝܠܗ ܒܐܡܪܐ ܓܘ ܐܦܣܝ̈ܐ 1:13، أفسس 1:13، ܡܘ ܝܠܗ ܒܐܡܪܐ؟ ܘܐܘܦ ܐܚܬܘܢ ܐܝܡܢ ܕܫܡܥ ܠܘܟܘܢ ܗܡܙܡܢ ܕܫܪܪܐ، ܕܝܠܗ ܐܘܢܓܠܝܘܢ ܕܦܘܪܩܢܘܟܘܢ، ܐܘܢܓܠܝܘܢ ܝܠܗ ܕܦܘܪܩܢܐ. ܐܘܢܓܠܝܘܢ ܕܦܘܪܩܢܘܟܘܢ، ܡܘ ܥܒܕ ܠܘܟܘܢ؟ ܒܐܡܪܐ ܗܘܡܢ ܠܘܟܘܢ ܒܡܫܝܚܐ. ܒܐܡܪܐ ܘܒܝܗ ܡܘ ܗܘܐ ܠܘܟܘܢ؟ ܒܐܡܪܐ ܒܝܗ ܦܝܫ ܠܘܟܘܢ ܡܚܝܐ ܚܬܡܐ ܒܪܘܚܐ ܕܩܘܕܫܐ ܕܦܝܫܐ ܗܘܐ ܩܘܘܠܐ ܐܠܘܟܘܢ. ܗܠܠܘܝܐ. ܡܘܚܒ̈ܝ، ܙܐ ܟܡܐ ܒܘܪ̈ܟܬܐ ܫܦܝܪ̈ܐ ܘܠܚܘܡܐ ܘܓܘܪ̈ܐ ܘܡܝܬܪܢ̈ܐ ܡܠܝܐ ܡܢ ܛܥܘܢܝܬ̈ܐ ܐܝܬܢ ܒܦܘܠܚܢܐ ܕܪܘܚܐ ܕܩܘܕܫܐ، ܦܪܨܘܦܐ ܕܪܘܚܐ ܕܩܘܕܫܐ، ܩܢܘܡܐ ܕܪܘܚܐ ܕܩܘܕܫܐ ܓܘ ܚܝܘܬܝ ܘܓܘ ܚܝܘܬܘܟ. ܕܡܓܕ ܫܦܝܪܬܐ ܒܬ ܗܘܝܐ ܡܘܚܒ̈ܝ ܓܘ ܚܬܡܬܐ ܕܐܗܐ ܝܘܡܐ، ܐܗܐ ܚܠܩܬܐ ܕܝܗܘܐ ܕܝܠܢܝܬܐ ܒܘܬ ܝܘܡܐ ܕܪܘܚܐ ܕܩܘܕܫܐ. ܚܘܫ ܐܬܚ ܫܟܪܚ ܠܗ ܡܪܝܐ ܕܫܘܕܪܗ ܩܐܠܢ ܪܘܚܐ ܕܩܘܕܫܐ، ܕܗܘ ܦܠܚܐ ܝܠܗ ܒܕܐܢܝ ܟܠܗ ܝܘܬܪܢܐ ܕܐܕܝܘܡ ܩܡ ܝܠܦܚ ܠܗܘܢ. ܡܨܬ ܕܥܪܬ ܥܠ ܕܐܝܐ ܚܠܩܬܐ ܘܫܡܥܬ ܬܪܝ ܓܗ̈ܐ ܘܬܠܬ ܓܗ̈ܐ ܩܕ ܝܕܥܬ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܕܐܟܝ ܝܠܗ ܦܠܚܐ ܓܘ ܥܕܬܐ ܕܝܗ. ܡܘܚܒ̈ܝ، ܒܬ ܗܘܝܐ ܣܘܕܢܬܐ ܕܐܬܚ ܨܠܚ ܘܛܠܒܚ ܒܘܪܟܬܐ ܕܡܪܝܐ ܥܠ ܚܝܘܬܢ. ܚܘܫ ܡܪܡܚ ܠܒܘ̈ܬܢ ܩܡ ܬܪܘܢܘܣ ܕܡܪܝܐ ܘܐܡܪܚ ܠܗ: ܝܐ ܡܪܢ ܝܫܘܥ ܡܫܝܚܐ، ܗܘܬ ܒܣܝܡܐ ܥܠ ܕܐܗܐ ܝܘܡܐ ܕܐܢܬ ܩܡ ܡܕܟܪܬ ܠܗ ܩܐ ܚܝܘܬܢ، ܝܘܡܐ ܕܦܢܛܩܘܣܛܐ، ܝܘܡܐ ܕܫܪܝܬܘܟ ܓܘ ܥܕܬܐ ܕܝܘܟ، ܓܘ ܗܕܡ̈ܐ ܕܦܓܪܐ ܕܝܘܟ. ܡܪܝܐ، ܝܐ ܡܪܝܐ، ܨܠܘܝܐ ܝܘܚ ܒܛܠܒܐ ܐܗܐ ܚܬܡܐ ܝܐ ܡܪܝܐ ܫܪܪܬ ܠܗ ܓܘ ܚܝܘܬܝ، ܕܐܢܬ ܝܐ ܡܪܝܐ ܕܟܬ ܠܝ ܡܢ ܟܠ ܚܛܝܬܐ ܘܙܒܘܢܘܬܐ. ܥܒܕܬ ܠܝ ܕܡܓܕ ܗܘܢ ܐܢܐ ܣܗܕܐ ܒܕܐܗܐ ܪܘܚܐ ܐܠܗܝܬܐ ܩܕܝܫܬܐ، ܕܐܢܬ ܝܗܒܬ ܦܐܪ̈ܐ ܛܒ̈ܐ ܓܘ ܚܝܘܬܝ ܒܟܠܗ ܚܠܬ̈ܐ ܕܡܚܘܒܐ ܕܗܘܝ ܠܝ ܣܗܡܐ ܓܘܝܗܝ، ܩܕ ܡܫܚܕܢ ܒܦܘܪܩܢܐ ܕܝܘܟ، ܩܕ ܫܡܘܟ ܗܘܐ ܚܩܝܪܐ ܓܘ ܚܝܘܬܘܟ، ܓܘ ܚܝܘܬܝ، ܘܗܕܟ ܙܐ ܓܘ ܚܝܘܬܐ ܕܟܠ ܡܢ ܕܫܡܥ ܗܡܙܡܢ ܕܦܘܪܩܢܐ، ܕܐܢܬ ܦܫܘܛܐ ܝܘܬ ܒܡܚܒܬܐ ܕܝܘܟ، ܒܫܦܩܬ ܕܝܘܟ، ܩܕ ܦܪܩܬ ܩܐ ܟܠܗ ܐܢܫ̈ܐ. ܝܐ ܡܪܝܐ، ܒܪܟ ܠܢ ܘܡܩܕܫ ܠܢ ܩܐ ܚܩܪܐ ܘܬܫܒܘܚܬܐ ܕܫܡܘܟ ܩܕܝܫܐ، ܨܠܘܝܐ ܘܒܛܠܒܐ ܝܘܢ. ܐܡܝܢ. ܒܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܐܡܝܢ. ܡܘܚܒ̈ܝ، ܐܠܗܐ ܒܪܟ ܠܘܟܘܢ ܘܒܪܟ ܚܝܘܬܘܟܘܢ ܘܡܚܕܝ ܠܘܟܘܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ. ܙܝ ܬܪܩܬܐ.